Hello everyone, welcome back to my channel. ତ ଫ୍ରେଣ୍ଡ, କେନ୍ତା ଅଛ ସଭେ? ମୁଇଁ ଆଶା କରୁଛେଁ ତମେମାନେ ସବୁ ଠିକ୍ ଠାକ୍ ଥିବ। ମୁଇଁ ବି ବଢ଼ିଆ ଅଛେଁ। ତ ମୋର୍ ଭିଡିଓ ଯଦି ତମମାନକେ ଭଲ୍ ଲାଗଲେ ଭିଡିଓକେ ଗୁଟେ ଲାଇକ୍ କରବ, ମୋର୍ ଚ୍ୟାନେଲ୍ରେ ନୂଆ ଥିଲେ ଚ୍ୟାନେଲ୍କେ ଫଟାଫଟ ସବସ୍କ୍ରାଇବ୍ କରିଦେବ ଏଣ୍ଡ ଭିଡିଓକେ ସାଙ୍ଗସାଥି ମାନକର୍ ସାଙ୍ଗେ ସେୟାର କରବ। ତ ଫ୍ରେଣ୍ଡ, ଇଟା ବର୍ଷା ମାସ୍, ତ ମୁଇଁ ବାହାରକେ କାଇଁ ଯାଇ ନାଇଁ ପାରବାର୍, ତ ଘରେ ଭିଡିଓ ସୁଟ୍ କରୁଛେଁ। ତ ତମମାନେ କେନ୍ ପ୍ରକାର ଭିଡିଓ ଦେଖବାକେ ଚାହୁଁଛ, ମତେ କମେଣ୍ଟ ବକ୍ସରେ କହେବ। ମୁଇଁ ତମର କମେଣ୍ଟ ପଢ଼ିକିନା ମୁଇଁ ଭିଡିଓ ସେ ଅନୁସାରେ ଆଣବି। ଆଉ ଫ୍ରେଣ୍ଡ, କେନ୍ କେନ୍ ଗାଁ ସାଇଡ୍ ବର୍ଷା ହଉଛେ, ମତେ କମେଣ୍ଟରେ କୁହ। ଆମର୍ ଆଡ଼େ ତ ଡେଲି ଡେଲି ବର୍ଷା ହେଉଛେ, କାଇଁ ବାହାରକେ ବାହାରି ନାଇଁ ହେବାର୍, ସେଥିର୍ଲାଗି ସବୁବେଲେ ଘରେ ରହେବାକେ ପଡୁଛେ। ତ ଚାଲ, ଆଜିର ଭିଡିଓ ଷ୍ଟାର୍ଟ କରବା। ତୁଇ ଖେଲୁ ନା? କେସେ ଖେଲୁ? କହିଦିଅ। ଦୋଲଚକ୍। ଦୋଲଚକ୍, ଖାଲି ଦୋଲ ନା ଆରୁ? ଆରୁ? ନିନା। ନିନା? ତୁମେ ଖାଲି ଦୋଲ ଖେଲସ ନା କେଁ? ବର୍ଷା ହଉଛି ନା? କେନ୍ତା କିନା ତମର ଘରକେ ଯିବ? ନର୍ଦି ଦେବି। ନର୍ଦି ଦେବ? ନି, ନି, ଆମେ ଛତା ଗୋଟେ ଦେମୁ। ମାନ୍ନା କହିଦିଅ, ମାନ୍ନା। ମାନ୍ନା। କହିଦିଅ। ତ ଆମ୍ମା। ଆର୍ ବାପାର୍ ନାଁ? ବାପାର୍ ନାଁ ତ ଆମ ପାପା। ଆରୁ ଦାଦାର୍ ନାଁ? ଦାଦାର୍ ନାଁ ତ ଦାଦାର୍ ନାଁ। ଦାଦା ନାଁ? ତମେମାନେ କେନ୍ତା ଦେଖିଆ ନାନୀ ପିଲା? ହେ ମାନେ କଇଁଛ ଟି ଧରି ଆଣିଛ, ଦେଖି ଯିବୁ କେଁ? ଦେଖି ଯା, ହେଁ, ଦେଖି ଯା। ଏ କଇଁଛ, କଇଁଛ, ରଙ୍ଗ ରେ, ରଙ୍ଗ ରେ, ରଙ୍ଗ। ରଙ୍ଗ ରେ କଇଁଛ। ପେନ୍ ହେଲେ ରଙ୍ଗ ତାନେ ଅଞ୍ଜୁ। ଚୁପ୍ ପଡ଼ି ଦିଛି। ଛୁଆ, ଛୁଆ। ଛୋଟ କଇଁଛ। ଗୁଡୁ, ବନ୍ଧକେ ନିକିନା ଛାଣିଦବ ଆମର ବନ୍ଧକେ। ବଡ଼ ହେବା, ବଡ଼ ହେଲେ ଧରି ଆନବ। ନି ରଙ୍ଗବାର, ନି ରଙ୍ଗବାର, ନି ରଙ୍ଗବାର। ରଙ୍ଗୁଛି, ରଙ୍ଗୁଛି, ରଙ୍ଗୁଛି। ମୁଡ଼ି ବାହାର କରିଛି ନା? କେନ୍ଟା ଭାଇ ବାଲ୍ଟି ନ ଅଛେ ଯେ? କଇଁଛ? କେନ୍ ଦିନ ଆନଲୁ ଗୋ? ଲୋକ୍ ଥିଲା, ଇ ବରି ଆମର ଘରକେ ଆସିଛି କେ? ମୁଇଁ କେନ୍ତା ନି ଚାଲବାର ଯେ, ପେନ୍ ଅଛେ ବି। ହାତ କନ ଏନ୍ତା କରିଦେନୁ। ୟୁ, ନି ରଙ୍ଗବା, ରଙ୍ଗୁଛି, ରଙ୍ଗୁଛି ଖନେ ଖନେ। ଏ ଗୁଡୁ, ଏ ଗୁଡୁ, ଏ ଭାଇ, କ୍ୟା କରବୁ ଏଟା? ଖେଲବୁ? ଖେଲ ସତକି ଗୋ? ଏ ଭାଇ, ଧୀରେ ତ ରଙ୍ଗୁଛି। ତୋକୁ ଡର ନି ଲାଗିରି? ଇବା। କେନି କରି ଭାଇ, ନି ଚାବେ। ରଙ୍ଗି ବୁଲଛି, ରଙ୍ଗି ବୁଲଛି, ରଙ୍ଗି ବୁଲଛି। ତେରେ, ତେରେ, ତେରେ। ଛୋଟା ହେନ୍ତା ନି କର। ଇବା, ଛୁଆଟା ହେନ୍ତା ନି କର। ଛୋଟେ। ଛୋଟେ। ଏ, ତୋର ମୁଠେ ମୁଡ଼ିକେ ବି ଛପେଇ ଦେନା ବାଲ୍ଟିନ୍ ଭିତରେ। ହଂସ ରାନୀ, ଲିଆ ଖାଅ। ବଡ଼ ହଂସ, ସାନ ହଂସ। ଲିଆ ଦଉଛେ। ଖା, ମୋଟି ହ। ଖା ରେ, ଖା ରେ, ଖା ରେ। ଏ ମୋଟି ହସ୍, ଖା। ଫୁଲେ ଖଦେଲେ ଖନ୍ନି ଖି। ଏ ସେଡୋ, ତିଆ ଲିଆ ଖେବୁ କିରେ? ସେଡୋ, ସେଡୋର ହାଲତ ଖରାପ ହେଇଯାଇଛି ରେ, ଚାବି ପକେଇଛେ ତୁ ଗୁରଗୁରା ଦିଶଛି ରେ। ସେଡୋ, ଆ, ଆ, ଆ। ମୁଇଁ କେଟା ଧରିଛେ ନିଜେ ବୁନେ? ମୁଇଁ ତ କିଛି ନି ଧରଲା। ସେଡୋ, ଏ ସେଡୋ। କୁତି, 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 ଆ। ଆ। ଏ ନାନୀ ମାନେ କେଁଟା ଖେଲୁଛ ରେ? କେଁ ଖେଲ୍ ଖେଲୁଛ? କିଏ କେତେ ଥର ଗଦ ହେଲା ନା? ତୁଇ ଗଦ ହେଲୁ ନା କି ନି? କେତେ ଥର? ଆର୍ ଇ ପୁନମ? ଏନେ ସନ୍ଦେକି ଦେଖ। ଇଏ ଗଦ ମାନେ। କି ଗଦ ହେଲୁ ନା ଗା? ନି ହେଲା ତା ଜି ଗଦ। ଗଦ ପୁରା ତ ନି ଦିଶବାର୍ ଜି। ଜାନଲେ ରେ ଖେଲି। ମୁଁ କାଇଁ ଖେଲା ହବା? ରଜା, ରଜା, ଢେର୍ ନୂଆ ସିଷ୍ଟମର ଖେଲ୍ ଖେଲୁଛ ରେ। ଠିକଡ଼ି କେନ୍ତା ଦେଖେ ଦେଖ, ଠିକଡ଼ି। ଠିକଡ଼ି ଦେଖା। ତାସ୍ ଚିନି ଜାନୁଛି କି ନି ଯେ? ଏ ହେଟା ତ କଲା ପାନ୍। ପୁନମ, ଲାଲ ପାନ୍ ଦେଖା, ଲାଲ ପାନ୍। ଲାଲ ପାନ୍। ଏ ପୁନମ, ଲାଲ ପାନ୍ ଦେଖେନୁ। ଓ, ପୁନମ ଜାନିଛି ରେ। ଦିଅ। Thank you so much. କେଁ ବୋଲସୁ ଗୋ? ବେବେ। ମକେ ବେବେ ବୋଲସୁ? ହଁ। ମକେ କେଁ ବୋଲସୁ କହ ତ? ଆଦି। ଆଦି ବୋଲସୁ? ଆଦି ଦେ। ଦିଦି? ହଁ। କେନ୍ ଦିଦି? ବଡ଼ ଦିଦି କି ସାନ ଦିଦି? ଆତି କୁଟା। ହଁ? ଆତି କୁଟା। ମାକୁଡ଼ୁ? ମାକୁନ। ମାଖୁନ? ଆମେ ତମର ହେନ୍ତା କଥା ନାଇଁ ଜାନୁ। କୋଟା। ତୋର୍ ମାର୍ ନା କେଁ ନା କହ ତ ଭାଇ? ଆମେ। ତୋର୍ ମା ଏ? ଆର୍ ତୋର୍ ବାପାର୍ ନା? ଆମେ। ଆର୍ ତୋର୍ ବହେନର୍ ନା? ନି କହୁ? ହଁ। କେନ୍ସା ଖେଲୁ ଗୋ? ହଁ। କେନ୍ସା ଖେଲୁ? ଦେଲ। ଦେଲ ଖାଇଲୁ? ହଁ। ଆରୁ ତୋକେ ଥଣ୍ଡା ନି ଲାଗବାର୍ କି, ଡ୍ରେସ୍ ନି ପିନ୍ଧବାର୍ ଯେ? ହଁ। ଏ ଦେ, ଦେ, ଇଟାକେ ବି ଥଣ୍ଡା, ଇଟାକେ ବି ଥଣ୍ଡା ନି ଲାଗବାର୍ କି, ଡ୍ରେସ୍ ନି ପିନ୍ଧବାର୍ ତମର୍ ଦୁଇଟା ଯେ? ଡ୍ରେସ୍ ମାନେ ନି ମିଲବାର୍ ତମକେ ଦୁଇଟା କେ ନେ? ଏନା ଦେଖନୁ, ତୋର୍ ନା କେଁ ନା ଭାଇ? ବାବୁ। ତୁଇ ବାବୁ ଏ, ଆର୍ ତୁଇ ନାନୀ ଏ? ବାବୁ ଆର୍ ନାନୀ ନେ? କେସେ? ସମ୍ବିତ। ସମ୍ବିତ, ହଁ, ହଁ, ଜାନିଛି ରେ। ତୋର୍ ମାର୍ ନା କେଁ ନା ଗୋ? ମା। ମା ଏ। ଆର୍ ତୋର୍ ବାପାର୍ ନା? ବାପା। ବାପା ଏ। ଆର୍ ତୋର୍ ବହେନର୍ ନା? ଇ ବି ତାର୍ ବହେନର୍ ନା ନି କହି, ତୁଇ ବି ନି କହୁଛୁ ଯେ। କେଁ ହେଲା କୁନି? ନି କହୁ? ଏ ପୁନମ। ହଁ? ତୋର୍ ନା ପୁନମ କି? ତୋର୍ ତ ସୁନମ। ଏ ସୁନମ। ସୁନମ। ତାସ୍ ଖେଲାମୁ କେ ଆର୍ ଗୋ? ତାସ୍ ଖେଲାବୁ କି ନି ମୋକେ? ନି ଖେଲା ହୋ? ମୁଇଁ ତ ଖେଲବି ବୋଲଛେଁ। ଭାଇ, ବୁଲେଟ୍ ଗାଡ଼ି ଟିକେ ବସା ହୋ ମୋକେ। ବୁଲେଟ୍ ଗାଡ଼ି ଟିକେ ବସା ହୋ ଧନ। ବୁଲେଟ୍ ଗାଡ଼ି ଟିକେ ବସା ହୋ ନି ମୋକେ ଆରୁ। ଚାଲ ଜୁନାଗଡ଼ ଯଉଁ, ଚାଲ ବସା ହୋ ବୁଲେଟ୍ ଗାଡ଼ି ନେ। ଗୀତଟେ କହିଦେ। ଗୀତଟେ କହ। କହିବୁ କି ନି? ଚକୋଲେଟ୍ ଦିଆଯିବ। ଚାଲ, ୱାନ୍, ଟୁ, ଥ୍ରୀ, ଷ୍ଟାର୍ଟ, ଚାଲ। ହୁନି ସେ, କହୁନୁ ଜଲଦି। ଫୁଟୁକୁଟା। ହଁ। ତାପରେ ଏଟକି ଖନ୍ନା। ହଁ। ନେଇ ଦିଆଛି ଚକୋଲେଟ୍। ଆର୍ ଦୁଇ ଧାଡ଼ି କହ। ଆର୍ ଗୋଟେ କହ, ହଁ, କହ, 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 କହ। ହଏ, କହ, ହେଁ। ମୁଇଁ ନି ବୁଝବାର୍ ହୋ, ତେଲୁଗୁ କଥା ହଉଛୁ କି ମରାଠୀ କଥା ହଉଛୁ ଯେ? ତାସ୍ ମୋକେ ଖେଲାବୁ କି ନି କହ ତ? ନି ଖେଲା ହୋ? କେଁ ଯେ ନି ଖେଲା ହୋ? ଖେଲାବୁ? ମାଗୋ। ମାଗୋ, ଛାଣି ଗଲା ବଲ। ଗଲା। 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 ମୋର୍ ନା ଜାନସୁ କି ନି ରେ? ହଁ। କେଁ ନା କହ? ଆମ୍ମା। ଆମ୍ମା ନି ସେ, ମୁଇଁ ତୋର୍ ମା କି? ମୁଇଁ ତ ତୋର୍ ଦିଦି। ଆମ୍ମା। ତୋର୍ ମା ତ ଘରେ ଅଛନ୍। ହଁ, ଆନ୍ତେ। କେନ ଅଛନ୍? ତୋର୍ ମା କେନ ଅଛନ୍ କହ ତ? ଆନ୍ତେ। କେନ ଅଛନ୍? ଘରେ। ଘରେ କେଁ କରଛନ୍ ତୋର୍ ମା? ତୋର୍ ମା ଘରେ ନେ, ହେ ଦେ, ଇଟା ଖାଉଛନ୍। କୁରକୁରି ଖାଉଛନ୍, ଦେଖି ଯା। ତୋକେ ନି ଦିଅତ୍ ନା ପରି। ଅଛେ, ତୁଇ ଦେଖିଛୁ କି? ତୁଇ ତ ଆମର୍ ଘର୍ ବାଟେ ଘଣ୍ଟି ଖେଲୁ ନା ଅଛୁ। ହେଁ? ତମରଟା ଏ? ହଁ। କେଟା ତମରଟା? ଯେ ତୁଇ ଡ୍ରେସ୍ କେଁ ଯେ ନି ପିନ୍ଧବାର୍ କହ ତ ମୋକେ? ହାଁ? ଗାଧିଛେ, ଦେଖୁଛୁ, ମୁଡ୍ କେ ଦେଖୁଛୁ, ଓ, ଫ୍ରେଶ୍ ହେଇଛେ ନା ଗା। ପୁନମ ରେ, ହଁ? ନନ୍ଦୁ କେନେ ଗଲା ରେ? କେନେ ଗଲା? ଗଲା ନା ପଡ଼ିଗଲା। ଓ, ଓ, ଇଏ, ଆନ୍ ଭାଇ, ଆନ୍। ହଁ, ଇତାକେ ନି ଦଉ, ହଁ। ହୋ, ଇତାକେ ନି ଦଉ, ମାରଲା ରୋ, ଏ ରେ, ଇଦ୍ରାମ ଭାଇ। ୟୋ, ଗୁଡୁ ଆମ ଗୋଟେ ଆନିଛି ରେ। ମକେ ଦେବୁ କି ନି ଭାଇ? କି ନି ଧନ? ଦେବୁ। ଏ ସୁନମ କେ ଦେବୁ କି ନି? ଓହୋ, ନି ଦଉ, ତୋକେ ମାରଲା ଯେ ନି ଦଉ। ହଁ, ହେଟା ତ ମାରଲା ସତ୍ ନା ଛୋଟ ଲୋକ ମାନେ। ଚକୁ ଆନ୍ ଯା ରେ। ନି ବେ ଯା, ଚଉକୁ ଆନବୁ, କାଟିଦେବି ଯା। ତ କିଏ ଆନି ଦେଲେ ଗୋ? ହଁ, ମାର୍ ନି ଲାଗ, ହଁ। ହଁ, ଆଛନେ ମାରଲା, ଛୋଟ ଲୋକ ମାରିଦେଲା ଗୋ। ତୁ ତ ବଡ଼ ଭାଇ। ଘରେ ଅଛି। ଅଛି ଗୋ, ଯା ଆନବୁ ଯା। ଇବ, ଇବ, ଇବ। ହଇ, ଖାଇମୁ, ଦିଅ ଆମ୍ବ ଦିଅ। Thank you. Welcome ball. Welcome. ଏ ଗୁଡୁ, ୱେଲକମ୍। କିନୁ ଶିଖଲୁ ତେଙ୍ଗେ ତେଙ୍ଗେ? ତେଙ୍ଗେ ତେଙ୍ଗେ ଟିକେ କରନୁ ଭାଇ। ଏଇ ଗୁଡୁ।